ນເຮົາເປັນເດັກນ້ອຍ ເຮົາອາດຈະບໍ່ຮູ້ເລື່ອງທຳມະອີ່ຫຍັງດອກ ກະຫຼິ້ນກະຫົວໄປເລື້ອຍ. ຕໍ່ມາໃຫຍ່ເປັນໜຸ່ມເປັນສາວເຂົ້າມາ ກະຢາກໄດ້ຜົວ ຢາກໄດ້ເມຍ. ຕໍ່ມາກະບາດໄດ້ລູກໄດ້ເຕົ້າ ໄດ້ພໍ່ແມ່ກະຫາເມຍຫາຜົວໃຫ້ນັ້ນນີ້ ແບ່ງສົມບັດນັ້ນນີ້ໃຫ້ ພໍໄດ້ເຮັດຢູ່ກິນ. ມັນແມ່ນແຄ່ວ່າຫາຢູ່ຫາກິນລ້ຽງສືບພັນກັນໄປ ຊາມຕາຍນີ້ບໍເນາະ. ເອົາກັນໄດ້ລູກ ເປັນຫ່ວງລູກ ຫາສືບຕໍ່ກັນໄປ ຫາມູນມໍລະດົກໄວ້ໃຫ້ລູກ ໄວ້ໃຫ້ຫຼານ ຈົ່ມບົ່ນກັນໄປ ຂ້ອງກ່ຽວກັນກັບການຫາຢູ່ຫາກິນ ຢາກລວຍ ຫາລັກກະມີ ປຸ້ນຈີ້ກະມີ ໂກຫົກຂີ້ຕົວະໃຫ້ຄົນຜູ້ອື່ນເສຍຊີວິດຊັບສິນ ເພື່ອຕົນເອງ ເພື່ອໃຫ້ຕົວເອງລອດ ໝູ່ນີ້ກະມີ. ແຕ່ລະມື້ແຕ່ລະເວັນກະຂະມຸກຂະມັກໄປ ທຳງານອັນນັ້ນ ທຳງານອັນນີ້ ແລ້ວກະມີເລື່ອງລາວຕ່າງໆໃນໜ້າງານ ໃນທີ່ທຳງານ ດຽວກະຊັງຜູ້ນັ້ນ ດຽວກະຖືກໃຈຜູ້ນີ້ ແຕ່ລະມື້ແຕ່ລະເວັນເຮັດໄປ ຮອດຍາມປ່ວຍກະພາໄປຮັກສາ ອຸບັດຕິເຫດກະພາໄປຮັກສາ ເພາະວ່າ ບໍ່ວ່າຜູ້ເປັນພໍ່ເປັນແມ່ ເປັນລູກເປັນເຕົ້າ ຫຼືໃນຕະກູນວົງເຄືອຍາດ ຕາຍກະໄຫ້ຮ້ອງນຳກັນ ເຜົາຖິ້ມ ນີ້ແຫຼະ. ສະຫຼຸບຍອດ ມັນຊິແຄ່ວ່າເກີດມາສືບພັນຫາຢູ່ຫາກິນກັນໄປຊາມຕາຍ ຈຸດໝາຍອັນສູງສຸດຂອງຊີວິດ ຖ້າຖືວ່າເລື່ອງຂອງຮ່າງກາຍນີ້ ທີ່ພວກເຈົ້າຊິຮັກກັນ ເປັນຫ່ວງກັນປານໃດກໍຊ່າງ ສຸດທ້າຍກໍຕາຍຈາກກັນ. ແຕ່ເລື່ອງຂອງຈິດໃຈນີ້ແໝ ຈຸດໝາຍເຮົາຢູ່ໃສ ເຮົາຕັ້ງ ເຮົາເກີດມານີ້ ມັນແຄ່ຫາຢູ່ຫາກິນໄປ ສືບພັນກັນໄປ ເອົາລູກເອົາຫຼານໄປ ຕາຍໄປ ເທົ່ານີ້ບໍ? ເລື່ອງເຮັດຈັ່ງໃດຊິອອກຈາກຄວາມເກີດ ເຮັດຈັ່ງໃດຊິອອກຈາກຄວາມໄດ້ເກີດມາຫາຢູ່ຫາກິນອີກ ເກີດມາເປັນນັ້ນເປັນນີ້ ເພື່ອນັ້ນເພື່ອນີ້ອີກ ແມ່ນໄໝ? ເຮັດຈັ່ງໃດເຮົາຊິຫຼຸດຊິພົ້ນອອກຈາກວົງຈອນ ວົງຈອນເກີດມາຫາກິນຊາມຕາຍ? ເຈົ້າເປັນຄູ ເຈົ້າກໍຂະໝົກຂະໝຸ້ມກັບການທຳໜ້າທີ່ ໜ້າທີ່ນັ້ນກໍອາຊີບ ແລກເງິນມາລ້ຽງຄອບຄົວ ແລກເງິນມາສ້າງເສີມອະນາຄົດໃຫ້ລູກໃຫ້ຫຼານ ກໍໃຫ້ເຂົາໄປມີອະນາຄົດ ຄືເຈົ້າຂອງໄດ້ອະນາຄົດ. ກູເປັນຄູແລ້ວ ກູເປັນຕຳຫຼວດແລ້ວ ກູເປັນທະຫານແລ້ວ ກູເປັນນັ້ນໆນີ້ໆແລ້ວ. ຕົວນີ້ກໍສືບຕໍ່ກັນໄປ ຫາເງິນສົ່ງກັນຮຽນ ໃຫ້ໄປເປັນແບບນັ້ນແບບນີ້ນະ ເຈັບໄຂ້ໄດ້ປ່ວຍ ປົວກັນໄປ ຮັກສາກັນໄປ ອຸບັດຕິເຫດ ແຂ້ງຂາຫັກ ພິກົງພິການ ດູແລກັນໄປ ຕາຍນັ້ນແຫຼະ ໄປຊາມຕາຍ. ມີເທົ່ານີ້ບໍ ຈຸດໝາຍຊີວິດຄົນນະ? ບາງທີກໍໄປໃນທີ່ທຳງານ ກໍໄປຍົກໄປອວດໄປອ້າງວ່າເຈົ້າຂອງເຮັດງານເກັ່ງກວ່າໝູ່ ຫົວດີກວ່າໝູ່ ອີ່ຫຍັງຊິສູ້ກູບໍ່ໄດ້ ໃຜຊິລອບຄອບສ່ຳກູ ມີຄວາມສາມາດ ກໍຍົກອ້າງອວດຕົນຂົ່ມເຫງ ສາລະພັດນະ. ມີແຄ່ນີ້ບໍ ແຕ່ລະມື້ແຕ່ລະເວັນນີ້ ບໍ່ວ່າຄູ ບໍ່ວ່າທະຫານຕຳຫຼວດ ບໍ່ວ່າພະນັກງານໂຮງງານ ບໍ່ວ່າຄົນຂາຍຂອງ ຂາຍປະກັນ ຫຼືຊິຂາຍຫຍັງກໍແລ້ວແຕ່ ພາກັນໄປ ພວກຂາຍຂອງກິບຊັອບ ຂາຍຂອງຕ່າງໆ ເຄື່ອງໃຊ້ເຄື່ອງສອຍ ເຄື່ອງໃຊ້ໄຟຟ້າ ເຄື່ອງມືທຳມາຫາກິນ ເຄື່ອງຄອບເຄື່ອງຄົວ ຂາຍເສື້ອຜ້າ ຂາຍຂະໜົມນົມເນີຍ ອາຫານ ໝູ່ນີ້ແໝ ໝໍ ໝາ ໝູ່ນີ້ແໝ ແຄ່ນີ້ ໄປແລ້ວກໍງ່ອມເຫງົາຊະລົງຊະລາລົງໄປ. ບາງຄົນກໍຕາຍກ່ອນແກ່ເຖົ້າຊະລາ ບາງຄົນກໍຕາຍຕອນເບິດອາຍຸຊະລາພາບມາກແລ້ວ ບາງຄົນກໍແລ້ວແຕ່. ກໍເລີຍມາຫາວ່າພວກເຈົ້າຊິວຽນວ່າຍຢູ່ກັບແຄ່ວົງຈອນຫາກິນຊາມຕາຍນີ້ບໍ? ອາຊີບໃດກໍອາຊີບລ້ຽງເຈົ້າຂອງໃຫ້ລ່ຳໃຫ້ລວຍ ກໍລວຍໄປຮອດໃສນະ? ຊິເອົາແບບໃດນີ້ນະ? ມີຈຸດໝາຍອັນສູງສຸດຫຼືຍັງ? ນະ ອາຊີບໝໍລຳ ອາຊີບນັກຮ້ອງ ອາຊີບນັກເຕັ້ນ ນັກສະດົງສະແດງເອົາ ຄວາມຈິງກໍ ແຄ່ເປັນອັນອາຊີບຫາລ້ຽງຊີບ ລໍວັນຕາຍຊື່ໆເດ້ເນາະ. ເຮົາມາເບິ່ງຄິດຄັກໆເລີຍ. ເຈົ້າຊິມີລົດຈັກຄັນ, ເຈົ້າຊິມີເງິນຈັກລ້ານ, ເຈົ້າຊິມີທອງ, ເຈົ້າຊິມີສົມບັດ, ເຈົ້າຊິມີມູນມໍລະດົກເປັນທີ່ດິນເປັນບ້ານ, ເຈົ້າກໍຕ້ອງຕາຍຈາກມັນຄືເກົ່າລະ. ແຕ່ເຮັດຈັ່ງໃດເຮົາຊິອອກຈາກວົງຈອນນີ້ໄດ້? ວົງຈອນນັ້ນ ເກີດມາຫາກິນຊ່າງຕາຍນີ້ນະ. ນັ້ນແຫຼະ ຫຼາຍໆຢ່າງໃນວົງຈອນກຳ ການກະທຳຂອງຕົນເອງ ໄປຕົວະ ໄປລັກ ໄປທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນນະ ຕົວເອງກໍເລົາຮ້ອນກະວົນກະວາຍ ຄົນນັ້ນຄົນນີ້ ເຮັດຜິດມາແລ້ວ ບາງທີຖ້າກູຖືກຈັບໄດ້ເດນໍ ລູກກູຊິຢູ່ຈັ່ງໃດນໍ ເມຍກູຢູ່ຈັ່ງໃດນໍ ຫຼືພວກຜູ້ຍິງກໍເໝືອນກັນ ຜົວກູ ລູກກູ ຫຼານກູ ອັນນັ້ນອັນນີ້ຊິໄປລອດບໍ່ນໍ ນີ້ວົນແຕ່ຢູ່ອັນວົງຈອນອັນພວກນີ້ແມ່ນບໍ່ເນາະ. ປູກຢາງກໍສາລະວົນຢູ່ນຳຢາງ ປູກອ້ອຍ ປູກມັນ ພວກເຮັດການປະມົງ ຫາປາ ປາໝຶກ ກຸ້ງ ຫອຍ ສາລະວົນຢູ່ແຕ່ລະມື້ ແມ່ຄ້າຕາມຕະຫຼາດ ຮ້ານຄ້າຖົກຖຽງກັນ ກ່ຽງລາຄາ ຫຼືເອົາປຽບກັນ ຫຼືແຍ່ງລູກຄ້າກັນ ບໍ່ວ່າຊິເປັນພະນັກງານໃນຫ້າງສັບພະສິນຄ້າ ນັ້ນໆນີ້ໆ ສາລະພັດ ແຕ່ລະມື້ແຕ່ລະເວັນ ເລີກງານແລ້ວກໍກັບບ້ານເມືອຫາກິນເຂົ້າ ນອນຫຼັບຕື່ນມາທຳງານໃໝ່. ບາງພວກເລີກງານແລ້ວກໍໄປສະຫຼອງກັນຕໍ່ ກິນເຫຼົ້າເມົາຢາ ບາງຄົນກໍບໍ່ໄດ້ກັບບ້ານ ລົດຊົນຕາຍ ບາງຄົນກໍມີເລື່ອງຕິດຄຸກຕິດຫຍັງໄປກັນໄປ ມັນທໍ່ນີ້ໜຶ່ງບໍ່? ຊີວິດອັນນີ້ມັນມີພໍສ່ຳນີ້ບໍ່ນະ? ນັ້ນແຫຼະ ຖ້າເຮົາໄດ້ຍິນໄດ້ຟັງຄວາມຈິງ ນີ້ແຫຼະຄືເອີ້ນວ່າຄວາມຈິງເດ້ ຄວາມຈິງຂອງທຸກຊີວິດສັບພະສັດ ບໍ່ວ່າປະເທດໃດກໍຊ່າງ ບໍ່ກ່ຽວກັບສາສະໜາໃດເລີຍ ບໍ່ມີຫຍັງ ແຕ່ຊິພໍຫາຢູ່ຫາກິນກັນໄປ ສືບມື້ສືບເວັນໄປ ລ້ຽງລູກລ້ຽງເຕົ້າໄປ ກໍຕາຍປະກັນໄປ ຖ້າບໍ່ມີສົງຄາມກໍດີ ຖ້າບໍ່ມີໂລກ ຖ້າມີໄພສາລະພັດຕ່າງໆ ມາເຮັດໃຫ້ຕາຍກ່ອນໝູ່ນີ້ ດຽວກໍຕາຍນຳນ້ຳຖ້ວມ ດຽວກໍຕາຍນຳແຜ່ນດິນຖະຫຼົ່ມ ດຽວກໍຕາຍນຳຟ້າຜ່າ ດຽວກໍຕາຍນຳລົມພາຍຸໃຫຍ່ ຕາຍນຳສົງຄາມ ຕາຍນຳໂລກລະບາດ ຫຼືຕາຍນຳໂລກສະເພາະຕົນ ໂລກມາຫຼອກມະເຮັງໄປ ເບົາຫວານໄປ ຟອກໄຕໄປ ເຮັດນັ້ນເຮັດນີ້ໄປ ໂອ້ຍ ສະຫຼຸບລົງແລ້ວກໍໝ່ອງຕາຍໜຶ່ງເດ້ເນາະ. ນີ້ເອີ້ນທຳມະ ທຸກປະເທດເປັນແບບນີ້ເບິດ ທົ່ວໂລກນີ້ ຊົນຊາດໃດກໍຊ່າງ ເກີດມາກໍພຽງແຄ່ຫາກິນພຽງລໍວັນຕາຍເທົ່ານັ້ນ ບໍ່ມີຫຍັງວິເສດວິໂສເລີຍ. ຮຽນສູງກໍຮຽນສູງມາຫາລ້ຽງຊີບ ໄປຫາກິນຊ່າງຕາຍນັ້ນແຫຼະ. ດີບໍ່ດີຮຽນສູງມາມີອຳນາດບາດໃຫຍ່ ມີອິດທິພອກອິດທິພົນ ຂົ່ມເຫງຜູ້ນັ້ນຜູ້ນີ້ໄປ ບໍ່ໄດ້ຮູ້ຈັກດອກວ່າບຸນບາບເປັນແບບໃດ ບໍ່ຈັກດອກຜົນຂອງກຳ ບໍ່ຈັກດອກເລື່ອງກຳຄືຫຍັງ ບໍ່ຈັກກຸສົນ ບໍ່ຈັກອະກຸສົນ. ນັ້ນແຫຼະ ຈຶ່ງວຽນວ່າຍຕາຍເກີດຈັ່ງນັ້ນລະ. ຄົນທີ່ທຳອະກຸສົນໄວ້ມາກ ຕາຍຕົກນະລົກໄປ ຊື່ວ່າຊິໄລ່ໄຕ່ເຕົ້າຈາກນະລົກແຕ່ລະຫຼຸມ ແຕ່ລະຂຸມ ແຕ່ລະແດນ ໃນການທໍລະມານທີ່ກຳຕົວເອງເຮັດໄວ້ ຊື່ວ່າຊິໄລ່ຈຳນວນເປດຂຶ້ນມາໄດ້ ໄລ່ຈຳນວນເດຍລະສານຂຶ້ນມາໄດ້ນະ. ນັ້ນແຫຼະ ເພາະວ່າບໍ່ມີຄຸນນະທຳ ບໍ່ມີທຳ ບໍ່ຮູ້ຄວາມຈິງ ວິຖີການເກີດຂອງໝູ່ສັດ ວິຖີການສ້າງກຳ ແລະ ຮັບຜົນກຳຂອງໝູ່ສັດ ຂອງເຈົ້າຂອງເອງນັ້ນແຫຼະ. ບໍ່ຮູ້ວິຖີການຊິເອົາ ເຮັດຈັ່ງໃດຈັ່ງຊິເອົາຕົວເອງອອກໄປຈາກຄວາມບໍ່ມາເກີດອີກ ເຫັນໄໝ? ກໍເພາະວ່າຄວາມມັນບໍ່ເຊື່ອ ເມື່ອບໍ່ເຊື່ອແລ້ວມັນກໍບໍ່ຝຶກຫັດສຶກສາພ້ອມ ບໍ່ຄ່ອຍຟັງ ຟັງແຫຼະ ສຶກສາທຳກໍເລີຍ ຟັງມາອ່ານເບິ່ງ ສຶກສາເບິ່ງນັ້ນນີ້ ພິຈາລະນາຕາມຄວາມເປັນຈິງຂອງຊີວິດເຈົ້າຂອງເດ້. ຄູກໍຮຽນ ບາງຄົນກໍຕາຍກ່ອນກະສຽນເນາະ ອາຊີບຄູກໍດີ ກໍຫາເພື່ອອະນາຄົດໃຫ້ລູກໃຫ້ເຈົ້າຂອງເອງນັ້ນແຫຼະ. ມີອີ່ຫຍັງ ຕຳຫຼວດກໍເໝືອນກັນ ອີ່ຫຍັງກໍເໝືອນກັນ ຮຽນຈົບພຽງໃດກໍຊ່າງ ກໍຫາກິນໄປຊ່ຳຕາຍນັ້ນ ມັນຊິເປັນອີ່ຫຍັງກໍຊ່າງເຖາະ ເຫັນໄໝ? ສະນັ້ນເຮົາບໍ່ຕ້ອງໄປສະອື່ນສະອອນ ທະເຍີທະຍານອີ່ຫຍັງປານນັ້ນດອກ. ໄຮ່ນາເຮົາກໍມີ ຫາຢູ່ຫາກິນຊ່ຳຕາຍສະເໝີກັນລະນະ ປູກເຂົ້າກິນເອງມັນເປັນເຖາະ ປູກຜັກ ປູກບັກຫຸ່ງ ປູກສວນຕ່າງໆ ເຮັດໃຫ້ມັນກິນເອງເປັນເຖາະນາ. ນັ້ນແຫຼະ ໃນຊີວິດຂອງປຸຖຸຊົນຄົນທັງຫຼາຍ ຜູ້ບໍ່ຮູ້ທຳ ຜູ້ບໍ່ເຂົ້າເຖິງຄວາມຈິງ ກໍມີວົນວຽນຢູ່ແຄ່ນັ້ນແຫຼະ. ເປັນຫ່ວງກັນ ດ່າກັນ ເວລາບໍ່ໄດ້ດັ່ງໃຈ ຜິດໃຈ ບໍ່ວ່າຜົວ ບໍ່ວ່າລູກເມຍ ບໍ່ວ່າໃນຍາດພີ່ນ້ອງ ແຍ່ງຊິງກັນ ໃນທີ່ດິນທີ່ດອນທີ່ສວນ ໃນມູນມໍລະດົກ ບ້ານນັ້ນນີ້ ແຄ່ນີ້ໜຶ່ງເດີ ແລ້ວກໍຕາຍໄປ ແລ້ວກໍເກີດໃໝ່ ບໍ່ແມ່ນເກີດເປັນຄົນເລີຍເດ້ ພວກບໍ່ມີທາງອອກຫັ້ນນະ ໄປເກີດໃນນະລົກກ່ອນ. ເຮັດກຳອັນໃດໄວ້ ລໍຮັບຜົນຂອງມັນ ຕາມຄວາມໜັກຄວາມເບົາເດ້ ຄະລຸກຳ ລະຫຸກຳ ໄລ່ມາເລື້ອຍເດ້. ອຸປະຄາດກຳ ອຸປະປີລິກະກຳ ເອີຍ ສາລະພັດ ນີ້ເຂົາບໍ່ຮູ້ຕົວນີ້ດອກ. ເຂົາບໍ່ມາສຶກສາ ເຂົາບໍ່ມາພິສູດ. ນັ້ນແຫຼະ ສຳລັບ ຖ້າເຮົາເຫັນວົງຈອນຊີວິດວ່າມັນມີຊີວິດ ມັນມີພໍສ່ຳນີ້ບໍ ແຄ່ຫາກິນ ຫາກິນສ່ຳຕາຍ ແຍ່ງຊິງກັນ ຊື່ສຽງຊື່ໆ ກໍຂ້າກັນເດ້ຄົນ. ແຄ່ຄົນໄປຍ້ອງອີກຜູ້ໜຶ່ງວ່າດີຊື່ໆ ກໍຂ້າກັນໄດ້ເດ້. ຫາຊື່ສຽງ ຫາຍົດ ນັ້ນແຫຼະ ບໍ່ມີຫຍັງ ແລ້ວກໍພາກັນຕາຍໄປນັ້ນແຫຼະ. ສ່ວນຜູ້ມີທຳມະແລ້ວກໍເມື່ອເຫັນຄວາມຈິງຄື ຖ້າຄົນເຮົາເຂົ້າໃຈຫຼັກແຫ່ງການຄິດ ຄວາມຄິດ ຖ້າຜູ້ໃດເຂົ້າເຖິງຫຼັກຈິດ ແລ້ວກໍມອງຫາຄວາມຈິງຂອງຊີວິດ ມັນກໍເກີດມາຫາກິນສ່ຳຕາຍໜຶ່ງ ລວຍກໍຕາຍ ຈົນກໍຕາຍ ປ່ວຍກໍຕາຍ ບໍ່ປ່ວຍກໍຕາຍ ບາງຄົນກໍຕາຍເພາະວ່າອຸບັດຕິເຫດ ບາງຄົນກໍຖືກປືນ ບາງຄົນກໍສົງຄາມ ບາງຄົນກໍຝົນຕົກ ນ້ຳຖ້ວມ ລົມພາຍຸ ໄຟຊັອດຕາຍ ຟ້າຜ່າຕາຍ ຕົກຫຼຸມຕາຍ ຕົກຕົ້ນໄມ້ຕາຍ ຄໍຫັກຕາຍ ນັ້ນນີ້ ປ່ວຍເປັນໂລກນັ້ນເປັນໂລກນີ້ ໄປຮັກສາກໍຕາຍ ໃນໂຮງພະຍາບານນັ້ນນີ້ ມັນເຫັນເຂົ້າໄປແລ້ວ ແລ້ວທີ່ສຸດຂອງຊີວິດມັນຢູ່ໃສນໍ ນີ້ກໍຫັນເຂົ້າມາເບິ່ງຄວາມຄິດເຫັນຂອງເຈົ້າຂອງເອງ ແລ້ວກໍສະຫຼຸບຄວາມເຫັນຂອງເຈົ້າຂອງເອງວ່າມັນເປັນແບບໃດ. ມັນແຄ່ນີ້ບໍ? ຫັນເຂົ້າໜ້າເຂົ້າສູ່ຄຳສອນຂອງພະພຸດທະເຈົ້າ ຕໍ່ບັດນີ້ ມັນກໍຊິເລີ່ມເຫັນທາງອອກ ວາງຈິດວາງໃຈໄດ້ ນັ້ນແຫຼະ.